တၢင်းတီႈၼမ်ႉပွင်ႇၼႃႇ မီးသၢမ်သီႇၵေႃႉ ယူႇဝၢၼ်ႈႁဝ်း။ ဢေႃႈ တီႈၼမ်ႉပွင်ႇႁႃႉ။ ဢေႃႈ ပဵၼ်တီႈၵေႃႉလႃႈ။ ပီႈယူႇဝၢၼ်ႈလႂ်ၼႃႇ မိူင်းႁဝ်း။ ၼမ်ႉပွင်ႇ။ ဢေႃႈ ၶႃႈယူႇလႃႈသဵဝ်ႈ။ ဢေႃႈ ၶႃႈယူႇ ၸၢၵ်ႇမိူင်းယဝ်ႉလႄႈ။ မႅၼ်ႈၼေႃႈ ယူႇမိူင်းယေႃ လႃႈသဵဝ်ႈ တီႈၵေႃႈဢမ်ႇဝၢင်းၵွၼ်ႇ။ မိူင်းယေႃ။ မႅၼ်ႈၼေႃႈ။ မိူင်းယေႃလႄႈ ပီႈဢၢႆႈႁဝ်းၵေႃႈ တိမ်ႇ ဝဵင်းၼၼ်ႉၼႃႇ။ ဢေႃႈ။ မိူင်းယေႃၵေႃႈ။ ဢေႃႈ ဝၢၼ်ႈလႂ်ၽူၼ်ႉ မိူင်းယေႃၼႃႇ။ ဢၼ်တီႈၸႃႉၶဝ်ႈဝဵင်းဢႃႈ ၵေႃႈမိူင်းယၢဝ်း။ ဢေႃႈ ဝၢၼ်ႈၸၢၼ်းၼၼ်ႉလႄႈ။ ဢေႃႈ ဝၢၼ်ႈၸၢၼ်း။ ၶဝ်ႈဝဵင်းယၢဝ်းၼႆႉ။ မႅၼ်ႈၼေႃႈ ဝၢၼ်ႈၸၢၼ်းၼၼ်ႉၼႃႇ တူဝ်မႃးၵေႃႈမႃးၵေႃႈ။ ၸိုဝ်ႈဢီႈလၢဝ်ၼႆႉ။ ဢေႃႈ။ ၵေႃႈလဵၵ်ႉဢိူဝ်ႈ။ ဢီႈလၢဝ်။ လဵၵ်ႉဢႆႈႁဝ်းၵေႃႈလႆႈ ပီႈၼွင်ႉႁဝ်းၼႆႉ မၼ်းတၼ်းၼွင်ႉၵေႃႈလဵၵ်ႉၼၼ်ႉတႄႉ။ ဢေႃႈ။ ႁၢင်ႈၵေႃႈလႆႈ ပေႃးၵႂႃႇ 18 19 ပီယူႇၼေႃႈ။ ဝၢၼ်ႈၸၢၼ်းၼႃႇ ဝၼ်းၼၼ်ႉတႄႉ ဝႃႈတေၸႃႉၶဝ်ႈဝဵင်းမိူဝ်ႈလႂ်။ မႅၼ်ႈၼေႃႈ မီးလုၵ်ႈယိင်းၵေႃႉလဵဝ်ၵေႃႈလႆႈ။ ဢေႃႈ။ မီးပီႈဢၢႆႈၵေႃႉ ပီႈဢၢႆႈၵေႃႉ တေၼၼ်ႉၵေႃႈလႆႈၵႂႃႇၽႅဝ်မိူဝ်ႈလႂ်။ ပဵၼ်မိူင်းယေႃ ၵဝ်ႇမိူင်းယေႃ။ ၼႆႉ လိပ်ႈႁႂ်ႈဢဵၼ်းၽၼ်း။ ဢေႃႈ သီ ၵႃႇၾႄႇ ၵိၼ်ၶိုၼ်ႈမွၼ်းၼေႃႈ။ ၵိၼ်ပဵၼ်ၵႃႇပွင်မၼ်းၼႆႉ။ ႁႂ်ႈၵိၼ်ၵႃႇပွင်မၼ်းၵႃႈ ႁႂ်ႈမႃးပႂ်ႉ။